କାମଟା, ବିଲ୍ଡିଂ କାମଟା ଆପଣ ଦେଖାରେଖା କରୁଛନ୍? ହଁ। ବିଲ୍ଡିଂ କାମଟା ଆପଣ ଦେଖାରେଖା କରୁଛନ୍ କେଁ? ନାଇଁ, ନାଇଁ, ଜୁଗ୍ସି ରାତିରେ। ଜୁଗ୍ସନ୍? ହଁ। ଏ କାମର ସାଇନବୋର୍ଡଟା କାହିଁ ଗଲା? ହଁ? ଏ କାମର ଯେନ୍ କେତେ ଟଙ୍କାର କାମ ହଉଛେ, ହଁ। ଏ କାମର ସାଇନବୋର୍ଡ କାହିଁ ଗଲା ବୋଲଛେଁ। କେ ଜାନେ ଆଜ୍ଞା, କହି ନି ପାରେ ମୁଇଁ। କେହେନି ଆଡ଼େ ନାଇଁ ଲଗେଇ? ହଁ। NH ଉପରେ ତ ନାଇଁ ନ ସାଇନବୋର୍ଡ। ଇନେ? ହଏ। ସାଇନବୋର୍ଡ? ହଁ। ଥିବା ସେ ମୁନ୍ସିକୁ ନି କହେଲ? ମୁନ୍ସି କେନ୍ଟା? କାଁ ନା ତାକର୍ ନା? ଅଛନ୍, ଇଆଡ଼େ ଆଇଲେନ। ହାଁ? ଇଆଡ଼େ ଆଇଲେନ। ହେନ୍ତା କେ? ହଁ। ସାଇନବୋର୍ଡ ତୁମେ ନାଇଁ ଦେଖବାର୍? ହଁ। ସାଇନବୋର୍ଡ ତ ମୁଇଁ ଦେଖିଲେ ଆଇଲା ଦିନ। ତୁମେ କେନ୍ ଗାଁର ବବା? ଲାଗନପାଲି। ହେନ୍ତା କେ? ହଁ। ଇଟା କାଁ କାମ ଚାଲିଛେ? ଇଟା ବିଲ୍ଡିଂ। କାଁଥିର୍ ଲାଗି? ହେଟା କେ ହସ୍ପିଟାଲ ବୋଲୁଛନ୍, କେ ବୋଲୁଛେ ଡାକ୍ତରଖାନା, କାଣା ଏନ୍ତା ବୋଲୁଛନ୍। ହଁ। ମୁଇଁ ପୁରା କଥା କହି ନି ପାରେ। ହଁ। ତୁମେ ବି ନାଇଁ ଜାନବାର୍ ତାହେଲେ କାଣା କାମ ଚାଲୁଛେ? ହଁ। ଆଁ? ନାଇଁ ଜାନବାର୍। ହଁ, ଠିକ୍ ଅଛେ ବାବା। ଆଜ୍ଞା, ଆପଣମାନେ ଦେଖିପାରୁଥିବେ, ଏ ଯୋଉ ଗୁଟେ ବିଲ୍ଡିଂ ଚାଲିଛେ, ବିଲ୍ଡିଂ କାମ, ହେଲା। ମୁଇଁ ପଚରାଲି ସେନେ ଆଉ ଗୁଟେ ବି ଭିଜୁଆଲ ଅଛେ ମୋର୍ ପାଖେ, ଯେନ୍ଥିରେ ଅଲଗା ଅଲଗା ମାଲିକ କହୁଛନ୍, ହେଲା। ଆର୍ ଦୁହେ କାମର ସାଇନବୋର୍ଡଟା ନାଇଁନ। ସାଇନବୋର୍ଡ କାଏଁଥିର୍ ଲାଗି ନାଇଁନ? ସାଇନବୋର୍ଡ କାଏଁଥିର୍ ଲାଗି ନାଇଁନ ଯେ, ସେଟା ଆପଣମାନେ ଭାବି ପାରୁଥିବେ। ଜନସାଧାରଣ ମାନଙ୍କୁ କେତେ ମାନେ ଲୁଟୁଛନ୍, ଆପଣମାନେ ନିଜେ ନିହାତି ଭାବରେ ଜାନି ପାରୁଥିବେ। ଆଉ ଏବେ ଗୁଟେ ବବାକେ ପଚରା ହେଲା ଯେ ସେ ବବା କହୁଛନ୍ ଯେ ଇଟା ହସ୍ପିଟାଲ କାମ କି ହାଇସ୍କୁଲ କାମ ହଉଛେ, କାଏଁଥିର୍ ଲାଗି ବିଲ୍ଡିଂ ବନୁଛେ ଯେ ନାଇଁ ଜାନବାର୍। ଆଉ ଯଦି ନିହାତି ଗଭର୍ନମେଣ୍ଟର ଥ୍ରୋରୁ ଯଦି କାମ ହଉଛେ, ସାଇନବୋର୍ଡ ତ ଲାଗବାର୍ କଥା, ଅଟକଲ ପରିମାଣ କେତେ ରହବାର୍ କଥା ନା ଆଜ୍ଞା? 2 ଲକ୍ଷ ହଉ କି 4 ଲକ୍ଷ ହଉ, 5 ଲକ୍ଷ ହଉ କି 5 କୋଟି ଟଙ୍କାର କାମ କରନ୍, ସାଇନବୋର୍ଡରେ ଲେଖିକରି ରଖବାର୍ କଥା କି ନି? ଆଗାମୀ ଦିନରେ ଆଜ୍ଞା, କଲେକ୍ଟର ଆଜ୍ଞାଙ୍କୁ ମୁଇଁ ଅନୁରୋଧ କରୁଛେଁ, ଆମର୍ ସୁବର୍ଣ୍ଣପୁରର କଲେକ୍ଟର ଆଜ୍ଞାଙ୍କୁ ମୁଇଁ ବାରମ୍ବାର ଅନୁରୋଧ କରୁଛେଁ, ଇ ବିଲ୍ଡିଂ ଉପରେ ଯାଞ୍ଚ କରନ୍, ଆଉ ଇ ବିଲ୍ଡିଂ ଉପରେ ଯାଞ୍ଚ କରି କରି ଭିଜିଲାନ୍ସ ତଦନ୍ତ କରନ୍ ଆଜ୍ଞା। ଇନେ ଯଦି ସାଇନବୋର୍ଡ ନାଇଁ ମାରବାର୍, 10 କୋଟି କି 20 କୋଟି ଆସିଛେ, ଲୋକ ଜାନବାର୍ ନି ହସ୍ପିଟାଲ କି ଇଟା ଆମର୍ ହସ୍ପିଟାଲ ହଉଛେ କି ହାଇସ୍କୁଲ ହଉଛେ କି କଲେଜ ହଉଛେ, ଲୋକ ଜାନବାର୍ ନି ଇନେ ପହେଲା। ଜନସାଧାରଣ ମାନଙ୍କର ଜାନବାର୍ ଅଧିକାର ଅଛେ। ଜନସାଧାରଣ ମାନଙ୍କର ଜାନବାର୍ ଅଧିକାର ଅଛେ, ଇନେ କାଣା କାମ ଚାଲିଛେ, କେତେ ଟଙ୍କାର କାମ ଚାଲିଛେ, କାଏଁଥିର୍ ଲାଗି ହଉଛେ, ସେ ଲୋକମାନେ ଏକା ଜାନବାର୍ ନାଇଁ। ସେନେ ଯେନ୍ ବବା ନାଇଟ୍ ୱାଚର ରହେସନ୍, ସେ ନିଜେ କହୁଛନ୍, ସେ ନି ଜାନବାର୍। ସେ ବିଲ୍ଡିଂକେ ଜୁଗୁଛନ୍, ସେ ନି ଜାନବାର୍ ଯେ ଏଇ କାମ କାଣା ଚାଲିଛେ ବୋଲିକରି। ସେ କହୁଛନ୍ ହାଇସ୍କୁଲ ବନୁଛେ କି ହସ୍ପିଟାଲ ବନୁଛେ, ଲୋକ୍ କହୁଛନ୍ ଯେ ମୁଇଁ ଶୁନୁଛେଁ, ମୁଇଁ ଜାନବାର୍ ନାଇଁ, ମୁଇଁ ଖାଲି ରାତିରେ ଶୁଇସି, ନାଇଟ୍ ୱାଚର ଆଏ ବୋଲୁଛନ୍।